ምን ተለቪዝዮን ኤረትርያ ሰላም እት ቀድም፣ ሓይሳም ወሓይሳት መተቅብለትና፣ እግል እለ ሰዓት ለልትደሀር አክባር ቀርአኩም። ሰልፍ አርእስ አክባር። እስብዳልየት ሐሊበት እበ መልከቱ ዘመናዊ መሻቂ ወቅወት በሸር ዶር ዐቢ ተአገዴ ህሌት። እዳረት ሙዲርየት ከረን ፈዓልየት በርናምጅ ሰነት 2023 ጌመመት። እት ዐዲ ቀያሕ ደቀቦት ዕላቀት ሱላስየት ፍገሪት ሰኔት ትትረከብ ምነ ህሌት። እስራኤል ዮም እት ጀባልያ ህጁማት ጣይራት ክምሰል ወዴት ሸርሐ። ሕኩመት ቻይና ስያደታ እቱ እግል ተሓፍዝ ምስዳር ድቁብ ክምሰል ትነሰእ ሐበረት። ቅብለት ኮርያ ዮም ቃራት ለልትዐዴ ጀርበ ባሊስቲክ ሚሳይል ጀረበት። ዲብ ተፋሲል አክባር እግል ንትዐዴ፣ እስብዳልየት ሐሊበት እት ለትፈናተ አውካድ እበ መልከቱ ዘመናዊ መሻቂ ወቅወት በሸር ዶር ዐቢ ተአገዴ ክምሰል ህሌት ሸርሐ። ዝያድ ተፋሲሉ ምን ሓምድ አቡበከር። እስብዳልየት መርጅዕየት ሐሊበት እት ለትፈናተ አውካድ ለመልከቱ ዘመናይ መሻቀይ ወመቅደረት በሸር፣ እት በቃዐት ወሰፋየት ናይለ ተህይቡ ከደማት ዶር ዐቢ ለአገዴ ክምሰል ሀለ ሜዲካል ዳይሬክተር ናይለ እስብዳልየት ዶክቶር ልኡል ባንተ ይርጋ ሐበረ። ምስል ኤሪና እተ ወደየ ሙቃበለት ዶክቶር ልኡል፣ ለእስብዳልየት እብ ክልኤ ዐበይ አቅሳም በህለት ቅስም ዓም ዐመልያት ወቅስም ሕማማት ከርስ ለተአሰሰት ክምተ እት ሸሬሕ፣ ከደማት ሕክምና ዐጭምት ወስዑድ ሕክምና፣ ነድ ሕክምና አንያብ ወአልሓይ ሕክምና ጅልድ ወፊዝዮተራፒ ክምሰሌሁመ መታበዐት ለለዐዴ ወለኢለዐዴ ሕማማት ክምሰል ልትሀየብ ሸርሐ። እት ክል አምዕል ምን 400 እስክ 450 መትነፈዐት ክምሰል ልትረአው እት ሸርሕ ህዬ፣ እሰልፋያም 10 ወርሕ ናይ ሰነት 2023 እብ ዓመት ዝያድ 8000 እንዴ አክረረው ወዝያድ 47000 ህዬ ለአትቀባብሎ ክም ተዓለጀው ወደሐ። እግል ከደማት ዐመልያት እበ ከስስ ዶክቶር ልኡል 4769 መትነፈዐት ቀሊል ወክቡድ ዐመልያት ገብእ እሎም እት ሀለ፣ ምን እሎም ለ284 አረይ ነድ ገብኦ እት ሀለው፣ 60 ናይ ዐጭምት ወስዑድ 20 ህዬ ናይ ዐወጽ ዐመልያት ክም ገብአ እሎም አትአመረ። እት ደንጎበ ህዬ አቲ ከደማት ሐጺብ ከላዊ፣ ሲቲ ስካን ወኤምአርአይ ሕክምና ሐማይም፣ እት ክድመት ለዐለ መርከዝ ፊዝዮተራፒ ወሐዲስ ዘመናይ መሻቀይ ዐንደቆት ክምሰሌሁመ ወሰዖት ውሕደት ራዲ ሻፍገት ለአግደ በራምጅ 2024 ክምቶም ሸርሐ። መስኡል እዳረት ወማልየት እስብዳልየት ሐሊበት አሰይድ ደበሳይ ሐየሎም እብ ተረቱ፣ ካምል ዐነድር ማይ ወክጡጥ ከህረበት እንደ ትወጀደ ለዐለ መጋድዕ ክምሰል ረሀ፣ ቅረፍ ናይለ ሐማይም ለለአከሮ እቱ ወሙስተረሓት ህዬ ክምሰል ሰነ እት ሸሬሕ፣ እት ሙስተቅበል እግል አዳቀቦቱ ክምሰል ልትከደም ሐበረ። እዳረት ሙዲርየት ከረን እት ዮም 14 ዲሰምበር ፈዓልየት በርናምጅ ሰነት 2023 እተ ጌመመት እቱ ወቅት፣ ምስል ናይ ሽቁል ሰብ ሽርከት አግደ ሄኒ ምስል ቤት ጎማት መዲነት ከረን ለገብእ ተዓውን ዝያድ ክምሰል ልትከደም እሉ ሸርሐት። እተ ትቀደመ ተቅሪር ተዕሊም፣ መሻረከት አዋልድ አንሳት ዲብ ካልኣይት ደረጀት እት ዝያድ 54 ምእታይት ክምሰል ዜደት፣ እብ ረውደት ለሐልፈው ደረሰ ፍገሪቶም ምነ እብ ረውደት ለኢሐልፈው ናይ 32 ምእታይት ፈርግ ክምሰል ትረአ፣ ቅያስ አትካራም ደረሰ እት ለሔሰት ደረጀት ክምሰል ልትረከብ፣ ቅያስ ተሪፍ እት ፈስል ላኪን ምን 12 ምእታይት እት 20 ምእታይት ክምሰል ዜደ ወመትሐሳር ክምሰል ለአትሐዜ ትወደሐ። ወራታት ሐርስ እበ ከስስ እተ ለትቀደመ ተቅሪር ሄኒ፣ ዐማር ሐምለ ወፈዋክህ ዐቦት ክምሰል ሰጀላ፣ እግል ሐረስቶት እት መትነፍዖት ድድ ባልዒን ወአዳለዮት ሽፍር ጠቢዐት መሓደራት ክምሰል ተሀየበ፣ እት ሕፍዘት ማይ ወትርበት ሄኒ ለልትሐመድ ካድም ልሰርገል ክምሰል ሀለ ትሸርሐ። እተ መናሰበት ብንየት ኢቃኑናይ አብያት ክምሰል ወሰከ፣ አተዮት ዐነድር ማይ መሕገዝ ማይ ክምሰል አርሀ፣ ክምሰልሁመ እት ወራታት ኬዋ ወነዳፈት ድዋር ወራት ሕሙድ ክምሰል ትሰርገለ ተሐበረ። መሻረከት እብ ተረቶም፣ ዕሹር ሸዐብ እግል ልግባእ፣ እት ብንየት ኢቃኑንያይ አብያት ለትገብእ መራቀበት እግል ትደቀብ፣ ንዋይ ምን መዲነት እግል ልፍገር፣ ፈዓልየት እትፋቅየት እጃር ወአትአጀሮት እግል ልትደቀብ ለልብል ወብዕድ አራእ ቀደመው። ሙዲር መዲነት ከረን አሰይድ ረዘን አርአያ፣ አህምየት ናይላ ጌማም እተ ልትሰተት በርናምጅ ወፈዓልየቱ ዲብ ሸርሕ፣ እት ሰነት 2024 እት አከቦት እተይ ዝያድ እግል ልትከደም እቱ ክምሰል ትወደሐ። እት ዐዲ ቀየሕ ደቀቦት ዕላቀት ሱላስየት ሙደርሲን፣ ዋልዴን ወደረሳ እት በርናምጅ ደሪስ ወአድረሶት ፍገሪት ሰኔት ክምሰል ትረከበት ምኑ፣ እት ዮም 10 ዲሰምበር እተ ለገብአ እጅትማዕ ቱ ትሸርሐ። እሊ ለትሸርሐ ደረሰ ወሙደርሲን ምግባይት ደረጀት መድረሰት ቆሓይቶ ምስል ዋልዴን እዳረት ደዋይሕ ሀዳሙ፣ ሕሽሜሌ፣ ሐይነበ፣ ዐናቡር፣ ተኾንዳዕ ወመአለውያ እተ ለወደው ህድግ ቱ። ሙዲር ለመድረሰት መምህር ክብረአብ ኪዳነ እተ ለሀበዩ ሸርሕ፣ ምን ሖል እት ሖል እት ፍገሪት ደረሰ ለልትረአ ለሀለ ስን ፍረ ናይላ እተ ትደቀብ መጽእ ለህሌት ዕላቀት ሱላሴት ክምሰልቱ ዲብ ሸርሕ፣ ግረ እላ ዝያድ እግል ልትከደም እሉ ክምሰልቱ ወደሐ። እት ደንጎባ በቃዐት እግል ጌማም እተ ለገብአ ጅግረ መዕሉማት ዓም እቱ ለተዓወተው ክምሰልሁመ እት ሰነት ድራሰት 2022 ወ23 ፈዳብያም ለዐለው ሰለስ ደረሳይ ጀዋእዝ ተሀየበው። እት ሰነት 2012 ርቱብ ድራሰት አካዳምየት ለአንበተት መድረሰት ምግባይት ደረጀት ቆሓይቶ ዝያድ 1400 ደረሳይ ሀለው እታ። እት እቅሊም ምግብ ለትትረከብ ምግባይት መድረሰት ፍትሒ፣ እት ወጠንያይ እምትሓን ሳምናይ ፈስል ሰነት ድራሰት 2022 23 ንቃጥ ውቁል እግል ለሰጀለው 16 ደረሳሀ ጀዋእዝ ሀበት። እት ዮም 16 ዲሰምበር እተ ለገብአት መናሰበት፣ ሙዲር ለመድረሰት መምህር ሙሴ ብርሃነ፣ እተ ለሐልፈት ሰነት ድራሰት ለገብአ በርናምጅ አትናያት ደረሰ እት ደረሰ ቅንእ ክምሰል ከልቀ ዲብ ሸርሕ፣ ጀህዶም እንዳ አተረደው እግል ዝያድ ፍገሪት እግል ልክደሞ አትፋቀዳ። መስኡል ተዕሊም ቅብለታይ ምውዳቅ ጸሓይ መምህር ሀብቶም ተወልደ እብ ተረቱ፣ መቅደረት ወበቃዐት ደረሰ እግል አትሓያስ ለገብእ ጀህድ ፍገሪት ትትረከብ ምኑ ክምሰል ህሌት ዲብ ለሐብር፣ ዶር ዋልዴን እት ታብዖት አጀኒቶም እግል ሊዚድ አትፋቀዳ። ሙዲረት ሙዲርየት አክርያ አሰይዳ ሊያ በረኸትአብ ህዬ፣ እግዳ ሀደፍ ሂበት ጀዋእዝ እግል ደረሳ ፈዳብያም ወመጃገረት ደረሳ እግል አፍረዮት ክምቱ ዲብ ሸርሕ፣ እብ ስሜት ለሙዲርየት እግለ ጀዋእዝ ለነስአው ደረሳ ማልያት መትናየት ሀበት። ኤርትርይን ተጀሙዓት እት ኢጣልያ 52,888 ዩሮ እግል ረሸዶት ሰንዱቅ አማነት ሹሀዳእ ክምሰል ትበረዐው መክተብ ሽኡን ሸዐብ ወጃልየት ሐበረ። እብ አሳስ እሊ፣ ምን መዲነት ሮማ 18,127 ዩሮ፣ ምን መዲነት ካታንያ 1500 ዩሮ፣ ምን መዲነት ፓሌርሞ 210 ዩሮ፣ ምን መዲነት ባሪ 875 ዩሮ፣ ምን መዲነት እብሩዞ 620 ዩሮ፣ መዲነት ናፖሊ 370 ዩሮ፣ ምን መዲነት ፌሬንሲ ፒስቶያ 915 ዩሮ፣ ወምን መዲነት ፒዛ 970 ዩሮ ጀምዐ። ሕድ እበ ለሸብህ ምን መዲነት ሚላኖ 20,665 ዩሮ፣ ምን መዲነት ቦሎንያ 3,821 ዩሮ፣ ምን መዲነት ፓርማ 2,470 ዩሮ፣ ምን መዲነት ቬሮና 530 ዩሮ፣ ምን መዲነት ቶሪኖ 880 ዩሮ፣ ምን መዲነት ፕሬሻ 510 ዩሮ፣ ክምሰሉመ ምን መዲነት ጄኔዋ 425 ዩሮ እብ ተበሩዓት ተአከበ። ሐይሳም መተቅብለትነ ዲብ አክባር ካርጅ እግል ንትዓዴ። ህጁማት እስራኤል እት መንጠቀት ቃዛ 37ይት ሰነት አምዕሉ ለአደውር እተ ለሀላ ወቅት፣ ዮም 18 ዲሰምበር እት ጀባልያ እበ ለጀረ ህጁም ጣይራት ወአስልሐት ክቡድ፣ እብ ሑዱ 110 መደንይን ክም ፈለስጢንይን ክምሰል ትቀተለው ሰብ መዝ ዓፍየት ናይለ ቅጣዕ ሸርሐው። በዐል ልሳን ውዛረት ድፋዕ እስራኤል ብክሱስ ለከሳይር ምንመ ኢሸርሐ፣ እተ አላፍ ፈለስጢንይን ክቱላም እቱ ለሀለው ድዋራት ዐመልየት ክምሰል ገብአት ላኪን አትአመረ። እሊ ክእነ እት ሀላ፣ ወዚር ድፋዕ አሜሪካ ሎይድ ኦስቲን እት እስራኤል ምስል ተንጃሁ ዮአቭ ጋላንት ወረኢስ ውዘራእ ቤንያሚን ነታንያሁ ክምሰል ሀድገ ትሸርሐ። ዝያረት ናይ እሊ ውቁል በዐል መዝ ድፋዕ አግደ፣ እብ ክሱስ ለአሜሪካ እግል እስራኤል ትወድዩ ለህሌት ሰዳይት ዐስከርየት እግል ልህደግ ክምሰልቱ ልትሸረሕ ህላ። አሜሪካ ለነዓረት ዮም 7 ኦክቶበር ምን ለአነብት ናይ አምኣት ሚልዮናት ዶላራት አስለሕ እግል እስራኤል እብ ሸክል ሰዳይት ወዝበ ክምሰል ሀበት ተቃሪር ለሐብሮ። ሕኩመት ጅምሁርየት ቻይና፣ አሜሪካ እግል ጀዚረት ታይዋን አስለሕ እግል ተአዝበ እተ ለነስአተ ምስዳር እንደ ሰቀት፣ ስያደተ እግል ተሐሽም ምስዳር ድቁብ ክምሰል ትነስእ ሸርሐት። ሕኩመት ቻይና እሊ ለሐበረት፣ አሜሪካ እግል ጀዚረት ታይዋን ሐድ 300 ሚልዮን ዶላር ለልትዋገም አስለሕ እግል ተአዝበ እተ ለቀርበ ስታት፣ ውዛረት ካርጅየት እት ዮም 15 ዲሰምበር ክምሰል ሳደቀት እቱ እተ ልትሸረሕ እቱ ሀለ ወቅት ቱ። በዐል ልሳን ውዛረት ካርጅየት ቻይና እት ዮም 18 ዲሰምበር እተ ለአፍገረዩ ሸርሕ፣ እት ሸሪካት አፍረዮት አስልሐት አሜሪካ ምስዳር ክምሰል ነስእ ሕቡር ሀላ። ሕኩመት ቻይና አሜሪካ እግል ሲያሰት ሐቴ ቻይና እግል ተሐሽም እብ ትሉሉይ ዲብ ትትላኬ፣ ቀድየት ጀዚረት ታይዋን ከጥ ቀይሕ ክምቱ አትሐዘ ምን ገብእ ላኪን፣ ምስዳር ዐስከርየት ክምሰል ትነስእ ዲብ ተሐዝር ጻንሐት ተ። ቅብለት ኮርያ፣ እት ዮም 18 ዲሰምበር ቃረት ለልትዐደ ጀርበ ሚሳይል ባለስቲክ ክምሰል ጀረበት ጃፓን ወግብለት ኮርያ ሐበረያ። ለዝያድ 15,000 ኪሎ ሜትር እግል ልትፌተት ለቀድር ሚሳይል፣ አስክ አሜሪከ እግል ለሃጅም መቅደረት ክምሰል ቡ መኤምረት ዐስከርየት ሸርሐው። ለጀርበ እት መስኩበተን ፈርሀት ለከልቅ ክምሰልቱ ለሸርሐያ ጃፓን ወግብለት ኮርያ፣ እጅትማዕ ሻፍግ እግል ሊድያ ክምሰልቱ ሸርሐት ህለያ። አሜሪካ፣ ግብለት ኮርያ ወጃፓን፣ ቅብለት ኮርያ እግል ጋብሆት ሱላስየት ዕላቀት ዐስከርየት እግል አደቀቦት እታ ከድመ እቱ ለህለያ ወቅት፣ ቅብለት ኮርያ እብ ጀሀታ እግል ትምጸእ ለትቀድር ፈርሀት እግል ጋብሆት መቅደረት ዐስከርየታ ተአደቅብ ክምሰል ህሌት ልትአመር። መሻክል ሽብህ ጀዚረት ኮርያ እት ልትመክረ መጽእ ክምሰል ሀላ ለሐበረው መተቅብለት፣ ክለለ ኮርያ ፍሩማት እቱ ለዐለያ እትፋቅ ዐስከርየት እተ ለሐልፈት ሳምን ቅሩብ ክምሰል ለትሸጠበ ለአፍህማ። ግብለት ኮርያ ሐቆለ ሸጢብ ለእትፋቅ እግል ክልኢተን ለድወል እት ለአትሓድድ ድዋራት ወራታት ዐስከርየት ወደ ክምሰል ህሌት ለልትዘከር ቱ። ምን ሐርስ እሊ መሻክል ሽብህ ጀዚረት ኮርያ እት ሸፍ ዐስከርየት እግል ኢልትጠወር ብዝሓም ጀሃት ፈረቶም ሸርሖ ሀለው። አሜሪካ እት ሽብህ ጀዚረት ኮርያ ትወድዩ ለህሌት መትአታይ ዐስከርየት አግደ አስባብ ናይላ መሻክል ጋብእ ክምሰል ሀላ ተቃሪር ለአፍህሞ። ከግድም ሐይሳም ወሐይሳት መተቅብለትና እግል እላ ሰዓት ለልዳለ አክባር ቀበት ዐድ ወካርጅ ዲብላ ትማም ህሌና። መታብዐትኩም ዲብ ሐመድ አርእስ አክባር እንደ ቀረእኮ እግል እትሳረሕ ምንኩም። እስብዳልየት ሐሊበት እብ መልከቱ ዘመናይ መሻቀይ ወጥዉር መቅደረት ዐቢ ዶር ተአገደ። እዳረት ሙዲርየት ከረን ፈዓልየት በርናምጅ ሰነት 2023 ጌመመት። እት ዐዲ ቀይሕ አደቀቦት ዕላቀት ሱላስየት ፍገሪት ሰኔት ትትረከብ ምነ ህሌት። እስራኤል ዮም ጀባልያ ህጁማት ጣኢራት ክምሰል ወዴት ሸርሐ። ሕኩመት ቻይና ስያደታ እግል ትሓፍዝ ምስዳር ድቁብ ክምሰል ትነስእ ሐበረት። ቅብለት ኮርያ ቃራት ለልትዐዴ ጀርቤ ሚሳይል ባላስቲክ ወዴት። ደሐን መየው።